ມາແຕ່ເກັບຫຍັງອ້າຍ? ຫອຍ. ເກັບຫອຍ. ແຊເບິ່ງດູ. ໂອ້ ນ້ຳຂຶ້ນພີ່ນ້ອງ. ມາແຕ່ເກັບຫອຍ ເກັບຕາມກາງທົ່ງນີ້ບໍ່ອ້າຍ? ໂອ້ ພີ່ນ້ອງ ເມື່ອຄືນນີ້ພີ່ນ້ອງເອີຍ ຝົນຕົກບັກແຮງ. ໂອ້ ຕື່ນເຊົ້າມາ ນ້ຳເຕັມກາງນາເລີຍພີ່ນ້ອງ. ດຳນາກໍໄດ້ເລີຍ ຖ້າມີກ້າລະຖືວ່າດຳໄດ້ພີ່ນ້ອງເອີຍ. ສະບາຍດີທ່ານຜູ້ຊົມ ກໍທັກທາຍສະບາຍດີເນາະພີ່ນ້ອງເນາະ. ມື້ນີ້ເຂີຍນາດີກະໄປວຽກຄືເກົ່າພີ່ນ້ອງເອີຍ. ລິງນ້ອຍກໍຈະເລາະເກັບຫອຍເນາະ. ໂອ້ ບັນຍາກາດໃນລະດູຝົນພີ່ນ້ອງເອີຍ ກໍຈະຍິນສຽງກົບສຽງຂຽດຮ້ອງຕາມທ້ອງທົ່ງນາເນາະພີ່ນ້ອງ. ລຸງຕ້ອມເພິ່ນກໍຄືຊິບໍ່ໄດ້ໄປໃສມື້ນີ້ ເພາະວ່າເຫັນລົດຍັງຢູ່. ກ້າກະຍາວແລ້ວພີ່ນ້ອງເອີຍ ກ້າຊາວບ້ານນາດີ ໃກ້ຊິພໍດຳແລ້ວແຫຼະ. ອາໂທ້ ນ້ຳບັກຫຼາຍໆເລີຍ ນ້ຳເຕັມກາງນາເລີຍພີ່ນ້ອງ. ມື້ນີ້ເຂີຍນາດີກໍໄປວຽກຄືເກົ່າພີ່ນ້ອງເອີຍ. ຟ້າຫຼັງຝົນຍັງມືດຕື້ໆຢູ່ເລີຍ. ມື້ນີ້ກະເປັນມື້ສຸດທ້າຍແລ້ວພີ່ນ້ອງ ເຂີຍນາດີໄປວຽກ ເພາະວ່າກະຊິໄດ້ອອກວຽກແລ້ວເນາະ ເພາະວ່າບໍ່ມີຄົນໄຖນາພີ່ນ້ອງເອີຍ. ໂອ້ ສະແດງວ່າປາຂຶ້ນແລ້ວພີ່ນ້ອງເອີຍ. ໂອ້ ມີຄົນໃຊ້ມອງຕຶກກະດຸງລະ. ປາໂທ້ ໂອ້ ເຂົາເຈົ້າຕຶກກະດຸງ. ໄດ້ບໍ່ລຸງ? ບໍ່ໄດ້ນະ. ໂອ້ ປາຂຶ້ນແລ້ວພີ່ນ້ອງ ເດືອນ 6 ປາອອກ ປາຂຶ້ນແລ້ວ. ຈະເຫັນວ່າຊາວບ້ານນາດີອອກມາຕຶກກະດຸງແລ້ວເນາະ. ອໍ ນ້ຳບັກຫຼາຍໆເລີຍ. ບັນຍາກາດດີຂະໜາດເລີຍພີ່ນ້ອງມື້ນີ້ ມືດຄຶ້ມ ບໍ່ມີແດດເລີຍ ມີແຕ່ເມກ. ຝົນກໍຈະຍິບຍັບຍິບຍັບຢູ່ພີ່ນ້ອງເອີຍ. ເຈົ້າໃສ່ໝົດໃສ່ມອງ. ອາໂທ້ ເຕັມຢູ່ນີ້ໝົດກະດຸງ. ໄດ້ບໍ່ປາຫະ? ຮະ? ໂອ້ ພີ່ນ້ອງ ເຂົາເຈົ້າຕຶກຢູ່ບ່ອນນີ້ ນ້ຳບັກຫຼາຍໆ ນ້ຳມາໃໝ່ກໍຈະເປັນສີຂຸ້ນໆເນາະ. ໂອ້ ມອງຜູ້ໃດມີແຕ່ຂີ້ກະເຕີ ອັນນີ້ມີແຕ່ສະລາມ. ມາແຕ່ໃສ? ບໍ່ ກ່ຽວມາແຕ່ໃສມອງ? ນ້ຳກໍຫຼາຍໆເລີຍ. ພາກັນໄປທາງໃດນີ້? ເກັບຫອຍ ເກັບຫອຍ. ປາ ນ້ຳບັກຫຼາຍໆນີ້ ເກັບຫອຍ. ປາ ພີ່ນ້ອງ ນ້ຳຫຼາຍຂະໜາດເລີຍ. ໂອ້ ໄດ້ບໍ່ຫອຍຫະ? ປາ ຫອຍໂປ້ຊ້ຳ ເພິ່ນເອີ້ນວ່າຫອຍປັງເນາະພີ່ນ້ອງ ຫອຍປັງ ຫຼືວ່າຫອຍໂປ້. ໂຕນັ້ນດີກໍບໍ່ຮູ້ປານໃດ ບໍ່ຮູ້ວ່າຫອຍປາກກວ້າງກັບຫອຍປັງ ຫຼືວ່າຫອຍໂປ້ນີ້ອັນດຽວກັນຫຼືບໍ່ ແຕ່ວ່າ ຢູ່ທີ່ລາວເພິ່ນເອີ້ນວ່າຫອຍໂປ້ ຫອຍໂປ້ ຫຼືວ່າຫອຍນາຫັ້ນແຫຼະ. ພີ່ນ້ອງ ໄກ່ປ່ານະ ໄກ່ປ່າບິນໄປແລ້ວ. ໂອ້ ນ້ຳບັກຫຼາຍໆ. ຕອນນີ້ກໍມາຮອດຟາມແລ້ວພີ່ນ້ອງເອີຍ. ໄຂປະຕູ. ໃນລະດູຝົນນີ້ ພືດຜັກຕ່າງໆ ຕົ້ນໄມ້ກະຈະສົມບູນແບບ ສົມບູນຂະໜາດເລີຍ ຂຽວກຸ້ມ. ຜັກຄະ ຫຼືວ່າຜັກສະໂອມກະຍອດງາມຂະໜາດເລີຍພີ່ນ້ອງ. ເກັບຜັກຄະບໍ? ໂອ້ ໝ່ອງນີ້ກໍຈະເປັນບ່ອນທີ່ພັກຈອດລົດ. ໜໍ່ໄມ້ໃນລະດູຝົນ ໜໍ່ໃຫຍ່ຂະໜາດເລີຍ. ເອົາໄປຂາຍບໍ່ນີ້? ສົ່ງບໍ່ນີ້? ໂອ້ 30-40 ໂລ. ນີ້ກໍໜໍ່ໃຫຍ່ໆເລີຍ. ລ້ຽງນ້ອງບໍ່ຢາກອັນນັ້ນແລ້ວ ມັນຍາວແລ້ວເນາະ. ຍາວໄປແລ້ວ. ຖ້ວມຫົວ ຖ້ວມຫົວແລ້ວຕາມເບິ່ງນີ້. ຍັງແຕ່ໜໍ່ໄມ້ກິມຊຸງນີ້ ເລືອກເອົາ ຍັງແຕ່ກິມຊຸງກໍຊິເອົາໃຫ້ພີ່ນ້ອງເອື້ອຍກໍໄດ້. ນ້ອງ ເດັກນ້ອງກໍຍອມແລ້ວ ຍາວໝົດແລ້ວພີ່ນ້ອງ. ໜໍ່ໄມ້ກິມຊຸງກຳລັງປົ່ງເລີຍ ມີແຕ່ໜໍ່ໃຫຍ່ໆເລີຍພີ່ນ້ອງ. ພີ່ນ້ອງເອື້ອຍນະ. ເອົາອີ່ຫຍັງກໍໄດ້ ແບບໃດກໍໄດ້ ລ້ຽງນ້ອງບໍ່ມີແມ່ນບໍ່? ມັນບໍ່ ມັນຍາວໄປແລ້ວ ມັນຍາວ ອັນນີ້ເລືອກໄດ້ແຕ່ໂຕສັ້ນ. ບໍ່ເປັນຫຍັງ ກິມຊຸງກໍໄດ້. ເອົ້າ ລົງໄປຕັດໜໍ່ໄມ້ ຈະໄດ້ອຶ່ງພີ່ນ້ອງ. ອຶ່ງມັນຮ້ອງ ມັນໂຄມດຽວແມ່ນບໍ່? ແມ່ນໆ. ໂອ້ ເຈົ້າຂອງຈັບອຶ່ງ. ຄືນນີ້ໄປການ ໄປໜ້ອຍໜຶ່ງ ໄດ້ນະ ໄດ້ປາອີກ. ປາລົງໂຕ່ງ ປາເສື່ອມ. ເອົ້າ ລົງໂຕ່ງຢູ່ໃສຫະ? ເຈົ້າລົງແລ້ວ ປາໂຕ ຝົນມາລົງແຕ່ຫົວປີກໍໄດ້. ໂອ້ ມາເຮັດຈັ່ງຊີ້. ປາເຊື່ອມລົງ ປາເຊື່ອມ. ໃຊ້ປາຫາເບິ່ງນຸ ໄດ້ຫຼາຍປານໃດ? ປີ້ງໝົດລະ ປີ້ງແລ້ວກະເຮັດກິນເປັນງ່າຍນີ້. ປາລົງລະພີ່ນ້ອງເອີຍ ເຂົາເຈົ້າລົງໂຕ່ງລົງຕອນຈົນໄດ້ລະ. ເບິ່ງປາພີ່ນ້ອງ ປາເພິ່ນໄດ້. ໂອ້ ປາຖືກໂຕ່ງບໍ່ນີ້? ແມ່ນລະ. ປາລົງພີ່ນ້ອງ ປາຂາດສານອາຫານເນາະ. ແມ່ນ. ຖ້າເບິ່ງນີ້ ແຕ່ວ່າອັນນີ້ກໍຈະເປັນປາດຸກນາທັງໝົດພີ່ນ້ອງ ປາດຸກນາ ປາດຸກນ້ອຍ. ນີ້ເພິ່ນກິນແລ້ວປາເຊື່ອມເພິ່ນວ່າ. ໂອ້ ນ້ຳກໍບັກຫຼາຍໆ ພີ່ນ້ອງເອີຍ. ປາໂທ້ ພີ່ນ້ອງ ໃນລະດູຝົນ ປ່າໄຜ່ກໍຈະຮົກລຸງລັງຂະໜາດເລີຍ. ພີ່ນ້ອງໄດ້ຍິນບໍ່ ສຽງອຶ່ງຮ້ອງຫຼາຍໆ ສຽງຈາກທຳມະຊາດ. ປ້າ ພີ່ນ້ອງ ສຽງອຶ່ງຮ້ອງຢູ່ຕາມປ່າໄຜ່ນີ້ເລີຍ. ດຽວຊິເລາະຫາເບິ່ງ ມັນຢູ່ຫວ່າງໃດແທ້. ສາທຸ ຢູ່ຕາມປ່າໄຜ່ນີ້ເລີຍພີ່ນ້ອງເອີຍ. ແຕ່ວ່າເອົາມັນບໍ່ໄດ້ເນາະ ມັນຮົກ. ອ້າ ພີ່ນ້ອງ ໄຂ່ມັນ ມັນໄຂ່ ອຶ່ງວາງໄຂ່. ປ້າ ໜໍ່ໄມ້ພີ່ນ້ອງ ໃນລະດູຝົນ ກໍລະເປັນສິບ ກໍໜຶ່ງເປັນສິບ ທັງໃຫຍ່ທັງຍາວ ອຶ່ງກໍຫຼາຍຫຼາຍ. ບັນຍາກາດນີ້ເປັນບັນຍາກາດທີ່ຫາຟັງໄດ້ຍາກພີ່ນ້ອງເອີຍ. ມັນຢູ່ພື້ນໃບຕອງພີ່ນ້ອງເອີຍ. ກໍເລີຍບໍ່ເຫັນໂຕມັນ ໄດ້ຍິນແຕ່ສຽງເນາະ. ປາໂທ້ ເປັນຕາສະອອນເດ້. ໃນລະດູຝົນນີ້ໜໍ່ໄມ້ຈະຫຼາຍ ອອກທຸກກໍເລີຍພີ່ນ້ອງເອີຍ. ແຕ່ວ່າໃນຊ່ວງນີ້ການຕະຫຼາດຈະບໍ່ໄດ້ຂາຍດີປານໃດ ເພາະວ່າເນື່ອງຈາກໜໍ່ໄມ້ທຳມະຊາດກະເກີດເນາະພີ່ນ້ອງ. ເຂົາເຈົ້າກໍຊື້ໜໍ່ໄມ້ຈາກທຳມະຊາດແດ່ ກໍເລີຍເຮັດໃຫ້ໃນລະດູຝົນນີ້ຂາຍບໍ່ດີປານໃດສຳລັບໜໍ່ໄມ້. ສ່ວນຫຼາຍໃນລະດູຝົນນີ້ເພິ່ນກໍຈະເອົາຂຶ້ນມາເຮັດແປຮູບ ກໍຄືເຮັດໜໍ່ໄມ້ດອງນະບໍ ໜໍ່ໄມ້ສົ້ມບໍ ເຮັດໜໍ່ໄມ້ຖົງຕ່າງໆ. ດຽວເຂີຍນາດີກໍຈະກັບໄປເຮັດວຽກກ່ອນເນາະພີ່ນ້ອງ. ບັດນີ້ພາພີ່ນ້ອງມາຟັງສຽງຈາກທຳມະຊາດ ມາເລາະເບິ່ງອຶ່ງຮ້ອງ. ຕອນນີ້ກໍມາຮອດສະຖານທີ່ເຮັດວຽກແລ້ວພີ່ນ້ອງ ຢູ່ທີ່ແປງມະນາວ. ມະນາວກໍກຳລັງດົກເລີຍພີ່ນ້ອງ. ກັບມາລອບນີ້ໃຫຍ່ແລ້ວ. ປົກກະຕິໃນລະດູນີ້ເຂີຍນາດີກະຈະຂະຫຍາຍເບ້ຍໄມ້ເນາະພີ່ນ້ອງ ຂະຫຍາຍເບ້ຍໄມ້ຕ່າງໆ ແຕ່ວ່າປີນີ້ບໍ່ໄດ້ເຮັດ ເພາະວ່າມື້ນີ້ກະເປັນມື້ສຸດທ້າຍແລ້ວທີ່ເຂີຍນາດີມາເຮັດວຽກ ກະຊິໄດ້ອອກແລ້ວ ກໍເລີຍບໍ່ໄດ້ການເນາະ ເວລາມັນກະເທີນ. ເຂີຍນາດີກໍເລີຍມາເລາະທຳຄວາມສະອາດ ກຳຈັດຫຍ້າ ກຳຈັດວັດຊະພືດອອກຈາກແທ່ງທີ່ບ່ອນປູກໝາກນາວນີ້ເນາະພີ່ນ້ອງເນາະ. ບ່ອນໃດມັນຮົກກໍຈະຖາງອອກ. ເຂີຍນາດີກໍຈະຫຼົກອອກແບບນີ້ ເພື່ອບໍ່ໃຫ້ມັນມີຫຍ້າເນາະພີ່ນ້ອງ. ຫຍ້າກໍຮົກແຮງຂະໜາດເລີຍພີ່ນ້ອງ ເປັນຕາຢ້ານງູ. ຖ້າຖາມວ່າເປັນຫຍັງຄືບໍ່ເອົາຈັກຕັດຫຍ້າມາຕັດ ກໍເພາະວ່າບໍ່ໄດ້ຕັດແບບວ່າຕັດທົ່ວໄປນະພີ່ນ້ອງ ເສຍເອົາສະເພາະອ້ອມຖັງອັນນີ້ຊື່ໆ ອ້ອມຖັງ ອ້ອມແທ່ງຊີເມັນທີ່ປູກໝາກນາວນີ້ເນາະ ກໍບໍ່ໄດ້ໄປເສຍບ່ອນອື່ນ ກໍເລີຍວ່າບໍ່ໄດ້ເອົາຈັກຕັດຫຍ້າມາຕັດ ແລ້ວກະຫຼົກຫຍ້າອອກຈາກແທ່ງໝາກນາວນີ້ ແລ້ວກະຖືວ່າແລ້ວແບບຊີ້ນະ. ສ່ຳນີ້ພີ່ນ້ອງ ແລ້ວກໍແລ້ວ ແລ້ວກໍໄປບ່ອນໃໝ່ຊີ້ນະ. ປາກະຫົກ ຕອນນີ້ກະຮູ້ສຶກວ່າຝົນກຳລັງຕົກມາອີກແລ້ວພີ່ນ້ອງ. ຕອນນີ້ກະໄດ້ເວລາເລີກງານແລ້ວພີ່ນ້ອງເອີຍ. 11 ໂມງເຄິ່ງແລ້ວນະຕອນນີ້ກະ ແຕ່ວ່າຮູ້ສຶກວ່າບັນຍາກາດຍັງຄ້າຍຄືແບບຕອນເຊົ້າໆຢູ່ເນາະ ເພາະວ່າມັນມີເມກ ມັນບໍ່ໄດ້ແດດມື້ນີ້ ເມກຝົນຄຶ້ມຢູ່ພີ່ນ້ອງເອີຍ. ຝົນພ້ອມທີ່ຈະຕົກໄດ້ຕະຫຼອດເວລາ ເພາະວ່າມືດຄຶ້ມຢູ່. ຕອນນີ້ມືດຝົນຕະຫຼອດເລີຍ ມື້ນີ້ຄືຊິມືດຝົນທັງວັນລະພີ່ນ້ອງເອີຍ. ກ່ອນຊິເມືອກະເກັບເອົາໃບຂີ້ຫູດກ່ອນພີ່ນ້ອງເອີຍ ເມືອເອົາໄວ້ທຳກັບຂ້າວ ຫຼືວ່າເຮັດຢູ່ເຮັດກິນເນາະ. ຫອມໆ ພີ່ນ້ອງ ໃບມັນຫອມໆ ຂຽວງາມຄັກຂະໜາດເລີຍ. ໃບອັນນີ້ກະເຂົາໄວ້ໃຊ້ສຳລັບເປັນອົບ ເປັນຂົ້ວເນາະພີ່ນ້ອງ ເພື່ອທີ່ຈະໃຫ້ລົດຊາດອາຫານມີຄວາມຫອມ. ສ່ຳນີ້ກະໜ້າຈະພໍລະ ຫຼາຍຕົ້ນເດ້ພີ່ນ້ອງ. ແປງນີ້ກະຈະເປັນແປງໝາກຂີ້ຫູດທັງເບິດ ເພາະວ່າເພິ່ນປູກເອົາໄວ້ ເກັບໃບມັນຂາຍ. ແຕ່ວ່າໃນລະດູຝົນນີ້ເຕັມໄປດ້ວຍຫຍ້າ ຮົກຂະໜາດເລີຍ. ອອກເມືອບາດນີ້. ຕອນນີ້ກະມາຮອດເຮືອນແລ້ວພີ່ນ້ອງ ມາຮອດກະ ຄົນນ້ອຍເພິ່ນກະຍັງນອນໃນອູ່ຢູ່ເນາະ. ລຸກໄວ ລຸກໄວ ຕື່ນແລ້ວບໍ່ລູກເອີຍ? ລຸກໄວ ຖືກໃຈແລ້ວແມ່ ຖືກໃຈເລີຍ. ຫາກະຕື່ນແຕ່ນອນບໍ່ລູກ? ຫຶ ຍັງເມີໆຢູ່ລາວ ຫາກະຕື່ນແຕ່ນອນ. ລຸກໄວ ເປັນຫຍັງນະ? ລຸກບໍ່? ລຸກບໍ່ລູກເອີຍ? ລຸກເລີຍ. ທຳ ທຳ ເອີຍ ຍິ້ມເລີຍ ຍິ້ມເລີຍ ລາວຍິ້ມເລີຍລາວ. ສະບາຍດີໄວ້ລູກໄວ້ ຕື່ນນອນຕ້ອງສະບາຍດີໄວ້. ໂດຍ ສະບາຍດີ. ໂດຍ ໂດຍ ໂດຍ. ລູກເຮັດກິນຫຍັງລູກ? ຖ່າຍເພາະ ບໍ່ມີຫຍັງເລີຍ ບໍ່ມີຫຍັງເລີຍ ບໍ່ມີຫຍັງເລີຍ. ບໍ່ມີແນວກິນເລີຍ. ດຽວພໍ່ເຮັດກິນກ່ອນເດີຊະເດີ. ເຮັດມີຫຍັງ ເຮັດຫຍັງກິນ? ເອົາຜັກມາ ລວກຜັກ ຈ້ຳແຈ່ວ ມື້ນີ້ລະ ຂອງກິນບ້ານໆເຮົາເດີລູກເນາະ. ເອົ້າ ລຸກມານອນຕໍ່ອີກບໍ່ນີ້? ຮະ ລຸກຈາກອູ່ມານອນນີ້ຕໍ່ບໍ່? ບໍ່ລູກ? ເຮີ້ຍ ຕື່ນນາ ຕື່ນເດ້. ເຮີ້ຍ ຕື່ນນາ. ເອີຍະ ຍິ້ມ ຍິ້ມ ຍິ້ມ. ເອີຍະ ລາວ ເອີຍະ ປາໂທ້ ຍິ້ມງາມຂະໜາດລູກສາວຂ້ອຍພີ່ນ້ອງ. ລູກນອນຫຼິ້ນເດີລູກເດີ ນອນຫຼິ້ນຖ້າເດີ ພໍ່ໄປເຮັດກິນກ່ອນເດີ ເດີ. ຈະໄດ້ມານອນຄັກແທ້ເລີຍ ຫຶ ຫຶ.